นั่นนี่ดูดิมาซ่าดิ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 
下午，我那国标你咋没抽吧？反正，你下午多，我昨天都没有，昨天都睡了，昨天都一样了。你咋没抽？昨天没来，没有呀。啊，在中途呢。你帮你问问带你啊，对不对？回来，回来。没说了，不要说了，我抢。喂！喂！这边搞得好点，国标你咋没抽不一样了？喂！ชิบายเปรมาเวซาดาบีโอเคบาละตรีบากูไม่เปิดโทรบาเปียอ๋อยาจบวะตรีละบาตะไคกูยายาวขนาด48เนาะ48กูอย่าพี่มาส่งมาดิกูอ่ะเดี๋ยวบ่ต้องมีดิฟูลละบาละฟูบาเกมมันเนี่ยกับดูเนี่ยวงวันเนี่ยแต่ตัวเรางาไปไปมีส่วนได้เราเลยเนาะงาไปเชียงงาไปดิฉันเราส่วนวงวันสู้เราเลยกับดูเกมอ่ะโอเคแต่เนี่ยเขาเนี่ยเนาะอ๋อที่บอกว่าจะเปลี่ยนสู้อยู่ได้แล้วเนาะเกมอ่ะเราเดี๋ยวมาได้เฮเวนเดียวเพชรสู้ได้เนี่ยตัวนี้เราได้เยอะไปเนาะตัวนี้เราเกมอ่ะสิงคโปร์เนี่ยว่ามาจะเปลี่ยนมาเหนียวเนี่ยจะไปปีด้วยกันเนาะกูวันที่บ้าวันที่บ้าวันที่บ้ากันเนาะone four ba four one ma bya patan ne wa ya bu na wa ya patan lo chong wa ya bya no patan lo pwa ya bu ma chong wa ya bya oh ma no ก็ดาลีได้แต่เนี่ยอยู่ตรงนั้นฮะคือคือบอลนี่ได้แต่เนี่ยแบบๆๆโอ้ดิตัวกองฟ้องเนี่ยโอ้วีซ้อไปวะเนาะเกมอ่ะเกมอ่ะไอ้กองไดชัดก็แล่นถั่วเนี่ยแบบจะเปลี่ยนวะเนาะแล้วตัวนี้กูเนี่ยนอกกู25รอบชื่อเลยอ่ะတကယ်ကောင်းစုမှကောင်းပါနော်မောင်မောင်ကြီးမင်္ဂလာပါနော်အားလုံးပဲကျွန်တော်တို့ကျွန်တော်ရဲ့ပေးလေးကိုလည်းချန်နယ်သက်သက်ဆိုတော့တိုင်းရင်ချေလေးလုပ်ပြီးအားပေးလို့ရပါတယ်နော်တကယ်အကင်မောက်ကောင်းကတို့တန်နေပြန်နော်ကောင်းစုမှကောင်းကင်မောက်ကောင်းတယ်နော်တော်တင်ရဝောင်းဝန်းချက်ပြန်စိန်ကုန်နေပြန်နော်ကင်မောက်ကင်မောက်ဆော့မယ်ဆိုဆော့ပါမယ်တဲ့ဆယ်လီစိန်ကုန်နေတာပါဒီနေ့ရက်ဆယ်အတင်ငယ်နေဟုတ်တယ်ဗျကင်မောက်လည်းကစားကောင်းသလို
်တချို့မှာတော်စင်ကလည်းဂျပန်ဆိုရင်တော့ပိုက်မြင့်မှာတော်တော်ကောင်းတယ်ဗျာနော်။ဒါကိမနဲ့တော်စင်နဲ့ဆိုတော့ဝယ်ရတော့မြမလို့ထင်မိရတယ်ကျွန်တော်တို့အေးလူလားအေးလူလားချက်လူလားဟေး15ပါအော်ဝေးဟောရတာကျဟုတ်ပါဒါလေးတက်တာဒူးနီးဖိုက်ပါကျွန်တော်နဲ့ကိမနဲ့ခေါင်းကြီးရလက်ရှိမှာပြန်တော့ပျောက်နေပြီဘယ်ရောက်နေလဲမသိဘူးနော်哦高馬耶喏學校的沒有學校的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 ดูสิบ3สิบบ่ะเออกูมาเนี่ยกูมีเนี่ยไอ้อย่างจอ2อันจะเปลี่ยนเบสเสร็จแล้วสวยสเกลไม่เตื้ออยู่อ่ะเนาะกูนี่เนาะถ่ายไปเลยอ่ะเว้ยกูก็อยากจริงๆเนาะกูโอ้ก้องมาเนาะกินมากินมาแล้วก้องสเกลก็วันนาชินีมีด้วยไอ้ใจนะชิมไปแบบก็ลองนะสิล่ะเอ้ยไม่ล้างมาอูกูเนาะแต่เบบก็มาไม่ล้างเปียตุนเดียวสัวแล้วเราไล่ลุเนี่ยดูเต็มไม่ชื่อแล้วเราไล่ลาไปเนาะก้องสงกูมาจะรอไล่ลุเนี่ยดูมาเหมือนกันเนาะไล่ตมาดิมาในด้วยเนาะตุนนี้ปวยตุนนี้แหปวยเลยกระทาละมาไอ้วันนาชินีมาจะชื่อรู้อย่างเราไล่ลาไปเนาะก็มาเนาะเอียจอตัวตะกาหน้าท้องนี่โพสบ่พอไฟสบ่เอมาก้องได้ชัดเดียววินเนี่ยเนาะอ้าววยเว้ยอ่ะเลยวยอ่ะมาดูบ่เฮ้ยตูมาชื่ออาปิ่นอ่ะไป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 ดูเว้ยกูเว้ยเว้ยมาเดี๋ยวชินเนี่ยตลอดอ่ะဒီမဲ့ကောင်းတိုင်းရှင်နည်းနည်းလေးဝေးသားခွဲပြန်နော်စစ်အော်ပါအော်အကောင်းနေဟာမတူပါပဲဗျာနော်ကိုကိုကိုနင်းနေတာလေရရကိုရကျေးဇူးတယ်အဲ့လိုတရားနော်ဒီမှာအကွယ်နေဟုတ်ကျေးဇူးပဲကိုကဲအမကတော့အမတ်ထူပါပဲဗျာနော်ဟေးလဲဖျက်ပြလိုက်ဒီဆယ်ဘေးစစ်ပါခန်းကနေအပိနေပါလေဟုတ်ကဲ့ပါနော်ကျေးဇူးတင်ပါတယ်ဗျ။အော်ဒီမှာခေါင်းရတယ်ခေါင်းလုံးပါခေါင်းမယ်နော်။ဟာ။ဩခေါင်းပါနော်ပြင်မ။ဒါကြီးကတော့တကယ်ခေါင်းလုံးပါတယ်ဗျာနော်။တို့လုံးဝနောက်ပြန်အလံကြီးယူ။တိုက်ရကွက်တိပဲဗျာနော်။ဒီမှာခေါင်းတော့ဒါချက်ပြန်တိုက်တဲ့အချင်းနေထဲမှာတော့ကျွန်တော်လုံးဝမမြင်ဘူးသေးတဲ့ခေါင်းဗျာနော်ပြင်မ။เกโกลักษณะต้องก้าวหมุนลงได้กะลาตมะเปียเนาะเปียๆเปียๆนั่นน่ะเบิ่งได้มั้ยไอ้เยมาก้าวอยู่ครับก้าวอยู่แล้วครับเดี๋ยวๆเยมาออกมา
没有，没有。要玩的要走嘛，下来我就走了。人家我们干老了，不会了。要玩的要走。别回别傻玩意儿喽。三把三把三把，我丢三把，没有了。A 细胞。ဒီ nice ဖြစ်သွားခဲ့ပြန်နော啊喂呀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 是奶吗？喂那边是的吗？算了算了，完毕。我们两个不能说，我们两个不能说。但是你妈带你，完毕了。那我变了，也要变里面。喂，哈，喂。下来了，这边。后面那个没出来吧？怎么？这样，哎，宝。
ဟုတ်တယ်မလားကင်မနဲ့ကပလူကချက်ပြန်ကြည့်ကောင်းမှာဗျပိုက်မြင်ကင်မဆော့မှာလို့ပြောနော်မောင်နာအားမစိတ်ရတယ်တကယ်ကောင်းတယ်မောင်နာအားစောင်းတာလည်းပဲတွေးရအောင်ပေါင်းတာလည်းနားမကြိုက်ဘူးခဲ့ကြည့်လားမင်းမင်းအရင်တော့ဟုတ်လိုက်ဘယ်နဲ့စောင်းလို့လဲကွာအဲ့ဒါ KDB သားတဲ့ညီကောင်များဘယ်ကွင်းလဲဆိုတော့ကွာတူနေကွင်းမှာပါနော်ဒေးဟေးနိုင်နေပေါเดี๋ยวก็จะเอาไว้อยู่นะครับ3จีนน่ะครับโอ้ตะเกาะตะเกาะก็ไม่กังวลเฮ้ยเฮ้ยဝေးရဟုတ်တယ်ဝေးရဟုတ်ပါတယ်ကျေဝိုင်းကျေဝိုင်းကျေဝအောင်မလားတက်ဆံရတိုင်းကုန်းပဲလို့နာပူတယ်ကျေဝိုင်းကျေဝိုင်းဘီယာတိမပဲလားကောင်းနေမလောင်းတော့ဘူးဘီယာကြီးမလားဘီယာဟာကဲမမမလာလေလက်နိုင်မောင်ဆက်ရဘူးလားမဟုတ်ဘူးလားအိုးဒါလည်းချစ်တယ်ဗျာဒီမှာခေါင်းတိုက်ကတော့လောဘကြီးသွားတော့ပိုက်မကျော်ခဲ့ဘူးဗျာနော်ဟေးသူ့ရဲ့တိုက်ကနိုင်ကြမှာကောင်းတော့ဗျာဝေးဝေးဝေးနော်အော်ပါအောင်အောင်တဲ့အကြီးမားတာဟုတ်တယ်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 ရမလားဖြစ်တာဗောဖြစ်ဝင်လေဘယ်လက်ဗောဝင်ဘောင်းလို့ဝင်တော့ဘောင်းလို့ဝင်စားပဲလေဘာပဲချောက်လို့လက်ဒီကောင်မလို့ခဏဟောဟောကဲတွေ့တယ်မောကကြီးကိုမရှိမရေး73ပါတဲ့ဟာမချေပွဲလေးခုသွားနိုင်ပါလေကြည့်ရပါဘွာရသွားနိုင်ပွဲလေးကြည့်တော့မသိကြည့်ကြအောင်ဘလို့ဖြစ်တက်ကြီးကကိုမ73ပါဆိုတာခက်တယ်ဘယ်လိုပြောလဲအဲ့ဒီခက်တယ်လို့ဘာမှတော့အဲ့ဒါကျွန်တော်ဒါဟုတ်တော့ဒါဖြစ်တာကြည့်ဘူးပါပါကျွန်တော်ဒီစီကိုဒီလိုဆက်ရအောင်အားတင်းတော့လေးကြည့်ရတော့ဒါဟုတ်တော့ဒါဖြစ်ကြတာကျွန်တော်မဆိုးဘူးမလို့ဒီစီကိုပြန်လေးပြန်လေးဆိတ်ရုပ်ပါအဲ့ဒါကိုဆက်ကြတာပြရဆိုင်လို့ဆက်ဆိုးတော့ဘာမှမလုပ်နိုင်ဘူးဗျာဒါပဲဟောတာတော့ပြရတော့ပြရတော့ဘယ်လိုလဲကြာဟုတ်ပြီဟုတ်ပြီဟုတ်တယ်ကြောက်လို့ကဟာပြောပြီဟုတ်တယ်ကြောက်လို့ခဲ့တာစားနေချင်းကိုတို့တော့ဘုရားပြောပြီဘုရားကြီးမင်းကြီးနဲ့ကျွန်တော်ပဲတယ်အားကြီးပါကျွန်တော်ကကျွန်တော်လည်းလိုက်ပါလေကျွန်တော်ဟာဒီမှာဒီနားမှာဆက်တဲ့လူတွေမေးလိုက်ကျွန်တော်ကတော့လာပါပဲဒီမှာဆက်တဲ့လူတွေအလကားမေးလိုက်အဲ့ဒီမှာဆက်တဲ့လူတွေမေးလိုက်သူ့မေးရမှာဟာတယောက်ထိုးကျွန်တော်ဘယ်ထိုးကိုပြောင်ကြီးတယောက်ထိုးဆက်ပေးကင်မားချီကိုထိုးလို့ရရတယ်လေကိုပြောင်ကဘယ်ထိုးလို့ရတယ်ဘယ်မှာကိုတဲ့ကောင်းလားသွားရမလို့ပဲဘယ်လိုလုပ်မှာလဲအမတ်နေမှာဒီကကြီးလာထိုးပြတယ်ကျွန်တော်တို့ကတယောက်ကျွန်တော်ဘယ်ထိုးကျွန်တော်ဘယ်ထိုးကိုတယောက်ထိုးလို့ဆက်နေလေးနဲ့ဆက်တော့ထိုးတော့ဒီနားမှာအကုန်လုံးကြားတယ်ပြောင်းရပြောင်းရဆက်ပေးကိုယ်ကမယုံတော့ဘူးပေါ့ဆက်ပေးကိုမယုံတော့ဘူးပေါ့ယုံတယ်ယုံရင်ကြားယုံရင်ကြားပြောပြမယ်ပြောပြမယ်မက်ကြီးဆက်ပေးချင်းမဘူးထိုးလို့ဆိုတာဘာမှမပြောပါဘူးသူကဘယ်လိုပြောင်းရတော့အားလုံးညစ်တော်ဘူးကိုတော်ကြီးကျွန်တော်ပြောတာကိုရတယ်ပွဲပြန့်ဖြက်ကိုတော်ကြီးပြန့်ပြန့်မလို့ခမလို့ရင်လကားပေးလိုက်မယ်အမေလာမလို့မပြောလဲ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 ဘာလဲပြောတဲ့စကားလဲဆောင်းတာမပြောလဲမပြောလဲအခုတယောက်ချိုးပဲဆိုတော့ကျွန်တော်ရရမခိုးပဲနဲ့ဖူးကြမယ်ဖူးပဲအေးဟုတ်တယ်ဟုတ်တယ်ဟုတ်တယ်တရားမကလည်းတွေ့လဲတွေ့လဲတွေ့လဲဟဲ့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 
Okay, let's do it, bro. Is it, bam you? Wait. Yeah. เสียๆๆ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 
妈妈的谁洗的我妈妈的你把那个你太脏出来了太脏光了光了我哎呀就你来我我奶奶压比我哎呀就哎呀就阿妈要叫呢阿妈这么这么个手中来呀一边呢怪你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 我到这边好的你要加油的好了快点妈妈你的你要加油的对这边我也不留着呢上个妈要妈奶奶为什么我的妈妈是贴断奶奶的呢我把饭给明了完了阿龙呗也有快有点了快没赢你的妈妈好赢你买了没有好说呢我的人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 啊你们在这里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 你们那你哦不给妈妈的好那你起来吧那你要不要
他妈要买米啊！退休了，退休了。他刚跑，他刚来。过年晚上我对面去。Daddy, Daddy, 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 Daddy,好贵吗？哎呦，妈，这菜么搞贵哟，别光吃了，好便宜。妈的，好贵，皮来吗？喏。买给买。啊，把这买给。没有，没那个东西炒。没有，没有。那个里面姑娘，好了吧？都买了，没有做。这个，对。ได้ได้มาได้ไม่ได้คลีนะบาลอกคลีนะเฮ้ยลาลาพี่ไม่ได้คลีนะจ้ะแกมาดูป้ายออฟผิดไลน์มั้ยเนาะไม่เอาดูเอ้ยแล้วจะชื่อเส้นอะไรอ๋อไม่ชื่อเส้นอะไรเนาะนี่โดดไปมั้ยครับเอาไปด้วยเอาไปด้วยเราเนี่ยใส่ไม่ใช่300อย่างไม่ใช่โอ้ยบอกเลยกูได้มาล่ะจะมาไปทางตัวมาดิเฮ้ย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 กูไม่แซ่บดีเลยแต่งตัวอะไรนี่นุ่งอะไรดูเท่เท่ฮัลโหลฮัลโหลโอเดี๋ยวกูไม่ดูจุดเสียงว่าอะไรนะกูไม่อาบินี่มาเลยเด็กเชื่อทุกที่มาเลยนะเอาไปเลยเชื่อเชื่อเดี๋ยวยี่อ่ะเราไม่เชื่อไม่ก็เราได้ไหมเจ้ามั้งเกดีเว็บบี้เนาะจะเปลี่ยนเว็บก้อมมาไหมเนาะคลิปนี้ต่อเส้นเนี่ยเราทีมานี่ทีมมาล้อเลยไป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 เลยเชื่อมาคุณไม่เชื่อมาไหมพี่มาเนี่ยกูตะบงเนี่ยกินเนี่ยต่อสีเนี่ยจะเป็นสมวยชีบาดีไปเนาะพี่ผมยาเลยเนี่ยยังเอาเขาที่มาเรียนมาเลยเฮ้ยเฮ้ยเฮ้ยเลเวนเลปอที่ยืมไหนมาสิโอเคป่ะเนาะฮะก้อนน่ะว้าวไอ้สิเว้ยก้อนน่ะก้อนไรล่ะวะและเลเวนมาไล่วาเลยเนี่ยตอนนี้ตอนนี้คนยิ่งเจ๋งเนี่ยไล่วาเลยมาเลวินโอ้บ่เฮ้ยเลวินผิดตัวอีกแล้วเนาะ
不明白的对后我都不会了不会讲的路都另外了不会讲你们哦我们这个嘛伙伴后要你的你要没了大弟来没毛大弟来没毛大弟好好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 喂喂好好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 大弟哦妈妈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 妈你大弟哦妈住吧你我妈的不会好的你们哦不然我们不哎呀就快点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 完蛋了哇这回路那种啊路口完蛋了新买一点而已的新买一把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 给他的外宾呢可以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 OK 吧，那不能去买奶娃的呢，就让我们继续给他们来点。好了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 好
这我有点变化了，妈不来了，妈搞了大地奥马边加嘞加嘞，妈搞了大地奥马丢宝边daddy over mara sa chao ma gain ma no ma daddy over tu no di bo bien no to sin khle le ne yak jap yan a song ho ba ka le ki ma ko ta bong jap yan a song chi ba le ga no sia sia哎，爸妈，妈过来。好嘛，好嘛。哎呀，那么爱看没嘞？爱看没嘞？爱看嘛，就忙着。哦，给妈了，大弟，我爸那边喏。那当当当，我地方来呗，来呗，来呗，去，然后来呗去。我们谢谢。哇！哎，我半夜没进来，你咋的？我刚来的。三三三，你有王姐啦，回头啊！东东，我回。大弟哟，没丢吧？没呢？算了算了，没有。爹，爹，不是那几家的。爹，你干嘛在唱？要不变傻吧，元龙？算了算了，拜拜，别这样，别这样，拜拜，赢嘛，拜拜，赢的。员工来呗，员工来呗。给妈妈说，妈就带你奥巴那边喏。王姐，咱们下来，给我拦下这张图片呢，立立这张牌呢。好，带你去那边喏。都没弄，怎么打我面皮啊？我，你不装打我打？我呢？大弟，好吧。爹妈了，这边主管多高那个喽？算了算了，一起玩去，我他妈打了。我们这边的
ကဲအမကတော့အမတူဟုတ်ဩဖြစ်သွားကြပြီမယ်နော်ဟုတ်ဩပါเออป้ายเข้าขึ้นต่อจังเลยเนาะป้ายหอบเจ๊บ้ามีหมอบิล่ะไม่ได้ไปไม่ได้ไม่ได้ไม่ได ก็ต้องยิ้มจิ้วเนลิบายเนี่ยไม่สั่งให้แหวนเอาตีมาป้ายเราป้ายนี่เออครับครับเนี่ยแค่ไม่ได้เดี๋ยวหอมนี่เราไม่กล้าขึ้นไหนนะพี่ผมมาช่วยเราเอาที่ไหนเว้ยหอบไปมั้ยก็ได้ดูเจ๊ดูนี่เลยดูเขาดูโอ้ยโอ้ยโอ้ยนั่นไว้เลยครับมาตัวนี้ผู้ชมไม่ได้เลยพวกนี้มาเอาเลยครับอยากจะพี่อ่ะพี่ก็ตัดตัดไปนะได้อ่ะเอ้ยเฮ้ยมาเลยครับจริงเว้ยเนี่ยพี่ส่งทั่วกันไปเนาะไหนมาจิชูอาไปแล้ววันตาชินญีโกเนี่ยอารมณ์เจตุติมาเลยป่ะเนาะเกมมาတော့กูเมชิมาอยู่2อันจะเปลี่ยนไปได้เนี่ยมาတော့เรา16มา15มาเนี่ยเว้ยเกมมาတော့นานยัดชิทั่วกันเนาะ